ܐܒܘܢܐ ܟܝܬܘ ܫܘܐܠܘ ܗܪܟܐ ܡܢ ܡܝܩܪܘ ܓܒܪܝܐܝܠ ܒܝܪܘܠ ܨܠܚܘܝܘ. ܫܠܘܡܐ ܘܐܝܩܘܪܐ ܠܦܠܘܚ̈ܐ ܕܣܘܪܝܐ TV. ܬܘܕܝ ܠܝ ܬܚܪܫܬܘ ܒܣܡܬܘ. ܟܘܒܥܢܘ ܕܘܕܥܢܘ ܩܝܘ ܟܘܗܢܐ ܕܢܘܦܩ ܡܝ ܥܕܬܘ ܣܘܪܝܝܬܘ، ܓܡܘܚܐ ܒܝ ܥܕܬܘ ܣܘܪܝܝܬܘ ܟܙܐ ܒܘܬ ܕܟܬܘܠܝܟ، ܩܝ ܟܘܒܐ ܣܘܟ ܠܝ ܥܕܬܘ ܣܘܪܝܝܬܘ، ܝܥܢܝ ܦܪ̈ܨܘܦܐ ܝܢܐ ܕܟܣܝܡܝ ܐ ܣܘܟܬ، ܠܐ ܬܝܘ ܐܝ ܥܕܬܘ، ܩܝ ܟܡܡܚܐ ܒܝ ܥܕܬܘ ܟܘܠܐ، ܡܢܝܘ ܐܝ ܚܙܝܬܝܕܘܟ، ܗܢܘ ܫܘܐܠܘ ܩܡܘܝܘ. ܐܢܐ ܠܐ ܟܡܚܢܘ ܒܝ ܥܕܬܘ ܣܘܪܝܝܬܘ، ܐܝ ܥܕܬܘ ܣܘܪܝܝܬܘ ܐܡܝܘ، ܐܝ ܥܕܬܘ ܣܘܪܝܝܬܘ ܒܒܝܘ، ܐܡ ܟܠܝܬܘ ܠܐ ܟܡܚܢܐ ܒܐ، ܘܕܐܝܡܐ ܡܡܢܘܢ ܡܝܢܐ، ܘܐܢܐ ܚܕܘܡܢܘ ܠܝ ܥܕܬܘ ܣܘܪܝܝܬܘ ܟܠܗ ܚܝܕܝ. ܐܒܘܢܐ ܟܘܡܪ، ܒܘ ܙܒܢܘ ܕܟܬܘܐ ܐܝ ܥܕܬܘ ܣܘܪܝܝܬܘ ܗܬܘܣܬܢ ܕܟܪܟܘ، ܒܬܪ ܐܝ ܡܫܝܚܘܝܬܘ ܐܬܝܘ ܠܪܟܐ ܠܘ ܡܥܪܒܘ، ܠܝ ܚܨܐ ܕܐܘܪܘܦܐ، ܘܣܡܢܐ ܡܫܝܚܘܝܐ، ܟܘܡܪ ܒܝ ܚܙܝܬܝܕܘܟ، ܗܢܐ ܠܐ ܡܫܬܥܠܐ ܕܘܪܘ ܕܦܠܓܝ ܐܝ ܣܘܪܝܘܝܘܬܘ، ܣܝܡܝܠܗ ܦܪܟܝܬ، ܘܥܓܒܐ ܗܬܐ ܚܘܒܘ ܕܝ ܡܫܝܚܘܝܘܬܘ ܝܘ؟ ܐܝ ܦܠܝܓܘܝܘܬܘ ܡܘܫܝ ܕܘܝܘ ܚܘܪ. ܐܝ ܚܕܘܝܢܘܬܘ ܡܐ ܐܠܘܗܘ ܝܘ. ܠܙܡ ܐܝܢܐ ܟܠܢܐ ܚܐ، ܘܕܪܚܡܝܢܐ ܚܕܘܕܐ ܟܘܕ ܡܫܝܚܐ ܕܡܠܐ وصية ܪܒܬܘ، ܪܚܡܘ ܚܕܘܕܐ ܟܘܕ ܐܝܠܝ ܕܪܚܡ ܠܟܘ. نعم. ܟܘܡܪ ܡܢܝܘ ܐܝ ܚܙܝܬܝܕܘܟ ܕܟܫܡܥܝܢܐ ܒܝ ܚܪܝܬܬܐ ܕܟܝܬܘ ܫܘܐܠܐ ܒܓܘܐ ܕܝ ܥܕܬܘ ܕܝܠܘ ܢܘܝܬ ܥܠ ܐܝܣܒܘܬܘ ܕܐܢܐ ܥܝܡ̈ܐ ܕܢܦܩ ܒܐܘܪܘܦܐ ܘܒܐܡܪܝܟܐ؟ ܡܢܝܘ ܐܝ ܚܙܝܬܝܕܘܟ؟ ܗܢܝ ܟܡܙܕܝܠܗ ܓܠܒܐ، ܐܕܝܘܡ ܟܝܬܘ ܡܠܝܘܢ ܕܩܫ̈ܐ ܟܬܘܠܝܟ، ܡܠܝܘܢ ܕܩܫ̈ܐ ܟܬܘܠܝܟ ܒܒܪܝܬܘ. ܢܩܘܬܐ ܚܘܪ ܡܫܝܚܐ ܟܬܘܐ ܝܠܗ 12 ܬܠܡܝ̈ܕܐ، ܠܚܐ ܣܡܠܗ ܥܠܗ ܚܝܢܬܝܐ، ܠܘ ܚܪܢܘ ܠܐ ܡܬܝܩܠܗ، ܠܘ ܚܪܢܘ ܡܢܟܠܗ. ܐܢܐ ܩܐ ܐܕܝܢ ܣܝܣ ܓܠܒܐ ܟܡܙܝ ܕܝܥܠܐ، ܒܡܐ 99 ܕܘܓܠܢ̈ܐ. ܟܝܬ ܚܐ ܒܡܐ 99 ܕܘܓܠܢ̈ܐ ܟܡܙܝ ܕܝ ܓܠܒܐ، ܩܝ ܟܒܥܝ ܕܡܘܚܢ ܒܘ ܦܦܐ ܕܪܘܡܐ ܘܒܝ ܟܬܘܠܝܟܝܐ. ܐܢܝ ܟܠܗ ܕܝܢ ܣܙܢ̈ܐ ܟܡܙܝ ܕܝ ܘܫܘܓܠܘ. ܒܣ ܟܝܬ ܢܘܫ̈ܐ ܟܘܗܢ̈ܐ ܕܟܣܝܡܝ ܐ ܣܘܟܬ ܐܢܝ؟ ܟܘܕ ܡܠܝ ܠܘܟ ܡܫܝܚܐ ܟܬܘܐ ܝܠܗ 12 ܟܘܗܢ̈ܐ، ܚܐ ܣܡܠܗ ܥܠܗ ܚܝܢܬܝܐ. ܝܥܢܝ ܒܣ ܗܬܐ ܠܐ ܟܬܝܘ ܠܝ ܡܥܢܐ ܟܠܘܙܡ ܐܝ ܥܕܬܘ ܟܘܠܗ ܡܝܠܟܗܘ. ܡܥܠܘܡ ܠܐ ܠܙܡ، ܟܡܙܝ ܕܝ ܓܠܒܐ ܥܠܗ ܚܘܪ. ܒܡܐ 99 ܕܘܓܠܐ ܝܘ. ܐܒܘܢܐ، ܡܫܟܠ ܟܚܘܙ ܕܝ ܐܝܟܢܘܝܬܘ ܕܐ ܣܘܪܝܘܝܐ ܗܪܟܐ ܒܐܘܪܘܦܐ ܘܒܘ ܐܬܪܘ؟ ܐܕܘܟܐ ܐ ܣܘܪܝܘܝܐ ܐܪܬܘܕܘܟܣ ܓܠܒܐ ܟܫܘܓܠܝ ܫܦܝܪܘ، ܐܠܗܐ ܡܒܪܟ ܥܠ ܟܠܟܘ ܘܡܕܘܡܘ. ܒܕܪܒܘ ܬܪܝܨܘ ܢܐ؟ ܬܪܝܨܘ، مهم، محقق. ܬܪܝܨܘ، ܡܕܘܡܘ. ܐܠܗܐ ܡܒܪܟ ܥܠ ܟܠܟܘ، ܟܘܒܥܢܘ ܕܡܘܕܥܢܘ ܠܐ ܡܦܪܓܘܢܝܕܢ ܐ ܡܝܩܪ̈ܐ، ܡܦܪܓܘܢܐ ܡܝܩܪ̈ܐ ܓܘ ܚܬܡܝܢܐ ܐܝ ܬܚܪܙܬܝܕܢ ܗܪܟܐ ܫܒܩܘܢܘ ܓܠܒܐ ܟܘܬܐ ܓܠܒܐ ܬܠܦܘܢ̈ܐ ܠܝܒܢ ܡܝܕܝܢܐ ܠܢ. ܒܠܟܝ ܡܥܕܘ ܡܝܕܝܢܐ rendez-vous ܡܐ ܐܒܘܢܐ ܠܫܢ ܬܚܪܙܬܘ ܚܪܝܬܘ ܠܐ ܟܘܕܥܢܘ، ܐܝܢܐ ܩܝ ܒܠܟܝ ܡܝܕܝܢܐ ܙܕ ܬܠܦܘܢ̈ܐ ܡܢ ܡܦܪܓܘܢܝܣܬܢ̈ܐ، ܟܘܬܐ ܠܢ ܓܠܒܐ ܬܠܦܘܢ̈ܐ ܐܒܘܢܐ ܥܓܒܐ ܟܝܒܢ ܒܓܝܪ ܙܒܢܘ ܣܝܡܝܢܐ ܓܝܪ ܬܚܪܙܬܘ؟ ܕܐܠܗܐ ܨܘܒܐ، ܟܝܒܝܣܬ ܕܒܝܢܘ ܘܬܠܦܘܢܝܕܝ ܕܢܘܫ̈ܐ ܕܗܘܐ محتاج أهلا وسهلا. 0، donc. ܒܬܪ ܟܝܒܢ ܟܬܒܝܢܐ ܠܗ ܐܒܘܢܐ ܕܡܘܕܥܝܢܐ ܠܗ ܠܐ ܡܦܪܓܘܢܝܕܢ ܐ ܡܝܩܪ̈ܐ. ܐܒܘܢܐ، ܚܕ ܩܪܝܬܘ ܚܪܝܬܘ، ܚܕ ܫܝܪܐ، ܠܐ ܡܦܪܓܘܢܝܕܢ ܐ ܡܝܩܪ̈ܐ، ܠܐ ܣܘܪܝܘܝܐ ܕܟܡܦܪܓܝ ܥܠܝܢܐ، ܠܐ ܡܫܝܚܘܝܐ، ܥܕܘ ܕܟܚܘܙܠܢ، ܡܢ ܟܒܥܬ ܕܡܬܐ، ܡܢ ܟܒܥܬ ܡܫܝܪܬ ܥܠܝܐ، ܕܝܠܘ ܢܘܝܬ ܠܫܢ ܕܢܦܩܝ ܡܘܪܘ ܠܐܢܐ ܥܝܡܬܐ ܘܠܐ ܒܢܘܬܬܐ. ܒܝܐ ܐ ܣܘܪܝܘܝܐ، ܗܝ ܐܘܥܕܘ ܒܘ جيل ܕ20 ܘܕ21 ܕܟܬܐ حرية ܪܒܬܘ ܕܟܬܢܐ ܒܐܘܪܘܦܐ. ܐܝܢܐ ܩܕ ܟܬܘܐ ܝܢܐ ܒܘ شرق ܩܛܝܠܢܐ، ܡܚܠܐ ܥܠܝܗܝ، ܡܚܪܘܐ ܐ ܥܕܬܘܬܬܐ، ܐܘܥܕܘ ܕܟܬܢܐ ܗܪܟܐ ܒܐܘܪܘܦܐ ܠܙܡ ܕܪܚܡܝ ܚܕܘܕܐ، ܘܕܗܘܢ ܓܠܒܐ ܒܣܝܡܐ ܥܡ ܚܕܘܕܐ، ܘܚܘܒܐ ܐܠܗܝܬܘ ܒܝܢܘܬܝܗܝ، ܘܕܡܕܘܡܝ، ܘܕܦܝܫܝ ܒܗܝܡܢܘܬܬܐ، ܘܕܠܙܢ ܠܐ ܕܝܢ ܚܪ̈ܢܐ، ܘܕܪܚܡܝ ܚܕܘܕܐ دائما. ܩܝ ܐܘܥܕܘ ܕܘܠܐ ܕܠܘ ܘܕܐܘܪܘܦܐ ܟܬܐ حرية، ܐܝ حريات مهم ܝܘ. ܐܝܢܐ ܩܕ ܟܬܘܐ ܝܢܐ ܒܘ شرق ܠܐ ܬܘܐ ܝܢܐ حرية، ܝܥܢܝ ܠܐ ܬܘܐ ܝܢܐ، ܝܥܢܝ ܚܪܘܬܘ، ܠܐ ܬܘܐ ܚܪܘܬܘ. ܐܘܥܕܘ مهم ܝܘ، ܠܙܡ ܐ ܣܘܪܝܘܝܐ ܕܡܕܘܡܝ ܘܕܪܚܡܝ ܚܕܘܕܐ دائما. ܩܕ ܐܚܘܢܘܢ̈ܐ، ܐܠܗܐ ܡܒܪܟ ܥܠ ܟܠܗ ܒܫܡܘ ܕܐܒܘ، ܕܒܪܘ ܘܪܘܚܘ ܩܕܝܫܘ. ܐܡܝܢ. ܐܒܘܢܐ، ܐܬܝ ܠܢ ܬܠܦܘܢ ܚܪܘܝ ܠܐ ܩܕܝܪܝ ܐ ܚܒܪܘܢܐ ܡܨܝ ܠܗ ܥܠ ܕܘ ܙܒܢܘ ܥܝܩ، ܟܡܝ ܢܘܫ̈ܐ ܕܗܘܐ ܠܗ ܟܝܒ̈ܐ، ܢܘܫ̈ܐ ܕܘ ܒܥܕܘܬܐ ܕܙܘܝܪ ܠܘܟ ܗܪܟܐ ܒܘ ܣܘܝܕ. ܪܡܚ ܠܐܘ ضيفܝܕܢ ܗܬ ܗܪܟܐ ܗܬ، ܟܝܒܢ ܕܘܬܢ ܙܝܪܝ ܠܘܟ، ܚܘܙܠ ܠܘܟ؟ يا أهلا وسهلا ܒܟܠܗ، ܝܥܢܝ ܚܘܕܘܡܢܘ ܠܟܠܗ بلاش، أهلا وسهلا ܐܝܢܐ ܩܕ ܒܥܝ، أهلا وسهلا، ܐܝܟܘ ܕܗܘܝܢܘ. ܬܘܕܝ. ܐܒܘܢܐ ܕܝܪܘܝܘ ܣܡܘܐܝܠ ܐܘܙܕܡܝܪ. ܟܡܝ ܠܘܟ ܦܢܣܝ ܒܣ ܗܬ ܒܐܝܕܘ ܦܬܚܬܘ ܗܬ. ܩܝ ܡܚܬܐ ܐܘ ܫܡܢܘ ܥܠܝܟܘ؟ ܦܢܣܝ ܐܢܘ ܚܒܪܘ ܠܬܝܢܘܝܘ. ܗܘ ܕܟܘܕ ܟܠ ܡܕܐ. ܗܘܟܐ. ܗܬܐ ܝܘ. ܠܐ ܬܝܘ ܒܛܘܪܘܝܘ. ܠܘ، ܠܐ ܬܝܘ ܛܘܪܘܝܘ، ܠܘ. ܐܘܟܝ. ܠܘ. ܐܢܘ ܦܗܡܢܘ ܦܢܣܝ ܟܡܝ ܐܘ ܚܕ ܟܬܝܘ ܐܝܕܐ، ܩܠܘܬܐ. ܠܐ، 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 ܗܢܘ ܚܒܪܐ ܐܘܪܘܦܝܐ. ܐܘܪܘܦܝܐ. ܐܝ. ܬܪܘܝ ܬܘܕܝ ܓܠܒܐ. ܐܠܗܐ ܡܒܪܟ ܠܟܠܟܘܢ. ܦܪܓܘܢ̈ܐ ܡܝܩܪ̈ܐ، ܓܘ ܚܬܡܝܢܝܬܐ ܚܪܣܬܝܕܢ ܕܐܕܝܘܡܐ ܥܡ ܐܒܘܢܐ ܕܝܪܘܝܘ ܣܡܘܐܝܠ ܐܘܙܕܡܝܪ، ܬܘܕܝ ܓܠܒܐ ܠܐܢܝ ܕܡܬܠܦܢ̈ܐ، ܘܫܒܩܘܢܘ ܡܢܝ ܕܡܬܠܦܢ̈ܐ ܕܠܐ ܩܕܝܢܐ ܕܡܝܕܝܢܐ ܐ ܬܠܦܘܢܬ̈ܐ. ܐܒܘܢܐ ܐܘ ܕܝܪܘܝܘ ܪܡܚܘ ܠܐܘ ضيفܝܕܢ ܝܘ، ܘܚܕ ܪܘܚ ܡܟܝܒܐ ܟܘܪܚ ܠܘ réception ܣܬܢܐ، ܕܡܨܪ ܐܣܘܪ̈ܐ ܥܡܗ، ܟܝܒܢ ܕܘܒܝܢܐ ܠܢ ܐܘ ܬܠܦܘܢܝܕܐ ܣܬܐ، ܠܫܢ ܕܡܫܓܘܠܝ ܥܡܗ، ܕܡܨܪܝ ܐܣܘܪ̈ܐ ܥܡܗ، ܘܬܘܕܝ ܓܠܒܐ ܠܘ ܙܒܢܘ ܕܦܪܫܟܘ، ܠܫܢ ܕܡܦܪܓܝܬܘ ܐܝ ܬܚܪܙܬܝܕܢ، ܘܬܘܕܝ ܕܝܠܘܢܘܝܬ ܠܐܒܘܢܐ ܕܝܪܘܝܘ ܣܡܘܐܝܠ، ܕܡܙܢܓܢ ܠܗ ܐܝ ܬܚܪܙܬܝܕܢ، ܒܡܘܕܥܢܘܬܝܕܐ ܘܒܝܕܥܬܝܕܐ. ܒܪܟ ܡܘܪ ܐܒܘܢܐ، ܬܘܕܝ ܓܠܒܐ ܕܐܬܬ ܝܘ. ܐܠܗܐ ܡܒܪܟ ܠܟܠܟܘܢ، ܫܠܡܐ ܘܫܝܢܐ.